ทีนี้วิดีโอนี้มาฮอลิกาฮอลิกากะอลูเวราเจลี่จองเยปิโลชิยินเลยอายูนิโตนาเยปิโลชิยินดิอายูนิกะทุบเดบีตากลูคันเดลี่มอยชาครีนเลยเยปิโลชิยินดิองค์สาเลนามีดิจิไอ้จองยาเลริโกเปียๆตาบามเฮลโลอาลองเวมิงลาบาชิบิวตี้มายเนเนคอสเมติกจูแชนเนลลี่กะนี่เจลเลจูซูไลบายทีนี้ก็รอชื่อมาเปล่าไทยฮาลีดิเปล่าไม่บ่เนาะโอเคอ่ะส่วนยังดีฮอลิกาฮอลิกาซูติ้งเจจังมาไหมฮอลิกาฮอลิกาแบรนด์ก็จะต่อกูรียากับแบรนด์ไม่บ่เนาะไอ้ตัวมันซูบูกูต้องไปส่วนยังต้องรู้ยังไอ้เส้นจีเอซีพีเด็กกว่ากูยังเส้นแบบเปล่าตัวไอ้ตัวซูติ้งเจส่วนเลยดีเจมซูลูชันซูติ้งเจไอ้ลุงยูเบ้ไอ้ตัวดีเจมซูลูชันซูติ้งเจอบลูบลูต้องสระวิดีโอเต็มท่าเลยไอ้วิดีโอนี้ไม่ได้อ่ะเดี๋ยวส่วนตัวจริงๆไปบ่เนาะอธิการเราขังซ่าฉิซงตรงลงยายกว่าขังซ่าฉิซงกูมาไอ้หลูเนเน่บ่เนาะตะคุกๆอูซาไปไปต้องชินเลยဆိုလို့ရှင်လေဒီဈိုင်းမွေးလောက်တာတို့ဒီလို shaving လောက်တာတို့ဘာလို့အဲ့လိုမျိုးလုပ်ပြီးွားလို့ရှင်ไอ้เจลี่ကိုလိမ့်လို့အဆင်ပြေရဲ့အရှိဗီဒီယိုမှာပြောထားတယ်လို့ပဲစန်သားတွေကိုလိမ့်မယ်ဆိုလို့ရှင်လဲအဆင်ပြေအခုဆိုရင်ကွာဒီတကယ်ရှားတောင်းတွေကိုဖယ်ပြီးတော့သပင်လိမ့်နေမယ်ဆိုရင်အချိန်လဲကုန်တယ်နော်စိတ်မရှိဘူးကွာဒီခါတည်းလားအဲ့လိုကိုယ်တိုင်ဆိုတော့စိတ်မရှိဘူးအဲ့လိုလောက်ကားလေအဲ့လိုမျိုးစိတ်အဲ့ဟော်လီကာဟော်လီကာလိုမျိုးဂျယ်လေးတွေကိုလိမ့်ပြီးအားဆိုရင်လဲအရန်မိုက်တယ်ပြီးတော့ညနာကိုပေါင်းတင်မယ်ဆိုလဲရရဲ့အာ GM solution ဗီဒီယိုမှာပြောပြီးပြီအိုက်ထင်းရတိုင်းအကုန်လုံးလို့ရရင်နော်ဒါပဲ GM solution စူးတင်ချင်တယ်အာသူနဲ့ကစင်တယ်ဒီဟော်လီကာဟော်လီကာစူးတင်ချင်တဲ့ကပုံစံချင်းကလုံးဝတူတူပဲဆိုတော့ไอ้เทียอ่ะตอนอตองปลูโลยายเนาะอศีพีだแม้ไอ้ซูติ้งเจโกเนาะมอยเจอร์อีนเนี่ยต้มเลยส่วนช่วยปอกเจนနိုင်တယ်ไอ้တော့ဘယ်လိုမျိုးต้มမလဲဆိုတာလေวิดีโอတင်ထားရဲ့အဲ့တော့တက်ကြည့်ကြည့်ပြီเนาะဟိုတော်တော်များများအဲ့လိုซูติ้งเจအများအားသုံးနေမယ်ဆိုလို့ရှင်ช่วยปอกเจนနိုင်တယ်လीเนาะအဲ့ဒီအကြောင်းအရာကိုဗီဒီယိုတင်ပြီးပါပြီထပ်မပြောတော့ဘူးဒါပဲโอเคအဲ့ဆိုလို့ရှင်เนาะဒီ Ionity D3 toner လေးအကြောင်းပြောမယ် Ionity D3 toner ကလည်းထုံးစံတိုင်းပါပဲစင်တိုင်းအနေနဲ့ဆိုရင်တော့ Austin တိုင်းရရတယ်စင်ကွန်စန်းဆိုရင်တော့ဝက်ချန်စီဘူးရှိနေတယ်ဝက်ချန်စီဘူးမရှိရင်တော့လေကွက်လေအဲ့လိုหนีတတ်တာကွာหนีညမ်းရောင်ရမ်းတာหนีหนีหนีနေရအဲ့လိုမျိုးဆိုရင်လေအခန်းင်းဖြစ်စီရဲ့ तू อ่ะအမှားလေးပြောဦးမယ်ဟုတ်သားဒီ T3 နဲ့တဲ့ဖို့တော့လိုတာပေါ့နော် T3 နဲ့မတဲ့ရင်တော့မတုံးတဲ့ T3 နဲ့မတဲ့ရင်လည်းတိတာပါတယ်အရန်နေကိုလေအများကြီးဖုတ်နေပါ යි ထွက်လာတာဆိုတော့လေနော် T3 နဲ့တဲ့ရင်တုံးပြီးပြီးရင်နောက်တစ်ခုကတော့ဒါလေးဒါလေးတစ်ချက်အနည်းကပြပေးမယ်နော် Ionic ကဘီတာဂလူကန်daily white cha cream เนาะဒါလေး cream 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 ဆိုတဲ့အတိုင်းပဲဘယ်လိုမျိုးလဲဆိုတာဆက်ပြောမယ်เนาะ skin type အနေနဲ့ဆိုလို့ရှိရင်အရန် oily ဖြစ်တဲ့ skin ဟိုရိုးရိုး oily လို့ရှိရင် combination အဲ့လို skin တွေဆိုမသုံးစီခြင်းဟုတ်เนาะဒါလို့ဆိုတော့ तू ကနည်းနည်းလေးလေးဟို white cha ကိုရှယ်ဖြစ်ပြီးရယ်ဆိုတော့ combination တမသုံးရင်တောင်မှလေအဲ့လိုအစီအဦးခါမှာဆိုလို့เนาะအဲ့ဒါnormal skin dry skin dehydrated အဲ့လိုကွာ dehydrated skin dehydrated skin နေဆိုရင်သုံးရရဘာမှမဖြစ်ဘူးဝက်ချန်စီမှုရှိနေတဲ့အချိန်သုံးလို့ရလားဆိုရင်တော့မသုံးစေချင်ဘူးလောလောဆယ်ရောလေးနော်ဝက်ချန်စီမှုရှိနေတဲ့အချိန်ဆိုရင်တော့မသုံးစေချင်ဘူးဒါကပုံမှန်ပဲအဓိကကလေဝက်ချန်စီမှုကြောက်သွားပြီကွာတလားskin barrier ကိုကောင်းချင်တာကိုယ့်ရဲ့ဒီ skin ခံနိုင်ရာကိုကောင်းချင်တယ်ကိုကလည်းoily တွေ combination တွေမဟုတ်ဘူးတာမန် normal လောက်ပဲဆိုရင်တော့အဆင်ပြေဒီဥစ္စာလေးရလीเนาะသူကသူ့ရဲ့စက်ချာကတော့နည်းနည်းလေး creamy type ကိုသွားတယ် cream ကိုမှနည်းနည်း soft cream ပေါ့ကွာ cream တော့ cream ပဲဒါပေမဲ့နည်းနည်းပျော့တယ်ပေါ့ပျော့တယ်ဆိုတာအရင်ကြီးဟိုထူထူပိတ်ပိတ်ကြီးမဟုတ်ဘူးလေအသားညစ်နေတဲ့သူတွေ skin barrier ကောင်းချင်လို့ဘယ်လို cream သုံးရင်ကောင်းမလဲဆိုပြီးစဉ်းစားနေတဲ့သူတွေဆိုရင်တော့ဒါလေးကိုစမ်းသုံးကြည့်ဖို့ recommend ပေးတယ်ဒါဆိုရင်တော့ဒါဒီမှာရှိတာက15 mm ကို9.5 mm နဲ့ရောင်းနေပေါ့နော်တဲမတဲ့စမ်းခြင်းနဲ့ဆိုလို့ရှိရင်လေဒီလောက်အနေနဲ့ဒါသုံးကြည့်ပြီးတာ ਨੇ ကိုနဲ့တဲမတဲ့ဆိုတာတည်သွားပြီပေါ့နော်အဲ့တော့စမ်းကြည့်မယ်ဆိုလို့ရှိရင်လေဒီလိုမျိုးတသေးလေးတွေအရင်စမ်းပေးဘာလို့လဲဆိုတော့ तू ကအစ်စ်လဲအစ်စ်ပြီးတော့သူကလည်းခရင်တိုက်ဆိုတော့လေတချို့ခရင်တိုက်တွေမကြိုက်ကြဘူးလေအဲ့တော့စမ်းပြီးတော့သုံးကြည့်ခရင်ဆိုပေမဲ့လေ तू ကနည်းနည်းsoft ဖြစ်တဲ့ cream ဆိုတော့လိမ့်ရတာဆွဲရတာပုတ်ကတာတော့အဆင်ပြေရပေါ့เนาะဒါတော့ဆိုရင်တော့ဒါလေးကိုကိုသုံးသင့်လားမသုံးသင့်လားဆိုတာလေးသိရောသိလောက်ပြီเนาะဒါဆိုရင်တော့နောက်တစ်ခုသွားမယ်နောက်တစ်ခုကကြာဒါနာမီတီတီနာမီတီတီအကြောင်းပြောပြပြီလို့တော့ထင်တယ်เนาะနာမီအတွက်ဆိုပြီးတော့ဗီဒီယိုရှင်ထားရလေအမှားတော့ပြောပြသွားပြီเนาะဒီဥစ္စာလေးဒါကတော့ပြောမယ်ဆိုရင် sunscreen စစ်စစ်ရလို့တော့မဟုတ်ဘူးဒါပေမဲ့လေသူ့ရဲ့ဒီတီကကြတော့များများလိမ့်လေလေအရင်ခုလိုကြီးပြတ်တက်သွားရည်ပဲမရှိဘူးဆိုတော့ sunscreen စ
ซิ่งสกิปชินเนี่ยส่วนแล้วสลีสังอาคลีดีสกิปแม่ส่วนเลยชาโรยาพาเทก่อนเนาะได้แม่หลุดตัวหลุดนี่ดูเร็วเนี่ยแรงตัวนี้อะไรดูส่วนแล้วสังเครียดโอ้มาจอดเสียงสังเครียดเลยมาเท้าลิงซีเชนเนี่ยบ่เนาะถ้าเราไม่ก็ตาปะปาลีปาราลีปาที่นามีแบรนด์ก็เลยเซฟเช่นเดนามีโซบิโดถ้ามวยเลยหลุดทุกทีโซบิโดตีแต่ฟิโอเจนฮาชิโดเท้าเลยยังอีมาเปลี่ยวทอปูต้องแม่ส่วนใหญ่ทอดาไม่ก็ตาป้าป้าลีไปด้วยจ้ะไม่ก็ไม่เล่นเชียวดีสังเกตมือเองในปีเช่นในลูกสาวเซนจีที่มาอย่างนั้นส่วนต้องนั่งอ่านเลยอย่างนี้อ่ะพี่ปอนะตัวนี้ตัวซาซาโรชิไปแต่เรื่องการเอาไงอ่ะไอ้บอกถ้าเราจะเล่าไปเช่นเนี่ยปอนะเล่าไปเนาะจีลี่เดียจะเอาเรื่องมาได้มีเรื่องอีกไหมปอนะถ้าเราถ้านามีดีดีคนนี้นามีดีดีคนนี้ก็ก็ว่าไม่ก็ไม่เล่นแม่เนี่ยแต่แท้ๆปีเช่นเนี่ยสังเกตเช่นเนี่ยส่วนเช่นเล่นจีลุยกว่านี้วุ้ยเนี่ยตัวนี้อะไรตัวส่วนนั้นสังเกตยังเลยเลี้ยวมาทานเลยนี่วุ้ยเราจีตัวอะไรมาหอบูกว่าเรื่องนั้นเองดีเลยส่วนนั้นทานเลยเนี่ยดิเซมจีลูกเจ้าลูกใหญ่ปอนน์โอเคถ้าส่วนนั้นจีวิดีโอเลี้ยกทีนี้มาไปส่งต่อไลน์บอลเอาไว้จีวิดีโอเลี้ยกอากูลมิวอากูเชนดีเชนไม่พี่ว่าจีพี่โลเลยจีสุดใหญ่จะมาในนอกจากวิดีโอเลี้ยเนี่ยจะเล่าสักทีไหมนะอารมณ์เมย์จะตาบ้า